ພາມາດູ ພາມາຊົມສະກາຍວອກລາດປະສົງ ຢູ່ເຊັນທຣັນເວີລ ຢູ່ບິກຊີ ລາຊະດຳລິ. ຊາວຍີ່ປຸ່ນເດີນມາຈາກບິກຊີ ລາຊະດຳລິ ທ່ານຜູ້ຊົມ. ເຈົ້າເດີນກັນມາ ເດີນໄປເດີນມາຈາກເຊັນທຣັນເວີລໄປບິກຊີ ລາຊະດຳລິ. ຊາວຍີ່ປຸ່ນເຍອະມາກໆເລີຍ ເຂົາເຈົ້າເດີນມາຈາກບິກຊີລາດປະສົງ ບິກຊີລາຊະດຳລິ ທ່ານຜູ້ຊົມ. ນີ້ເຂົາເຈົ້າຈະເດີນໄປເຊັນທຣັນເວີລ ເຊັນທຣັນເວີລເນາະ. ລົດກໍຕິດມາກໆເລີຍ. ນີ້ກໍຊາວຍີ່ປຸ່ນ ເກົາຫຼີ ທ່ານຜູ້ຊົມ. ໂອ້ ເຈົ້າມາທ່ຽວປະເທດໄທເດີ. ຕ່າງຊາດ ເຂົາເຈົ້າກໍມາທ່ຽວປະເທດໄທ. ໄຫວ້ ເຂົາບໍ່ໄດ້ໄຫວ້ກ້ອງຄືໄທເດີ, ເຂົາໄຫວ້ສານພະພູມ. ດູ ເຂົາເຈົ້າເດີນມາຈາກເຊັນທຣັນເວີລນະ, ເຂົາເຈົ້າເດີນຂຶ້ນບັນໄດເລື່ອນເນາະ, ບັນໄດເລື່ອນໃຊ້ບໍ່ໄດ້ ສົງໄສຈະເສຍ, ແຕ່ເດີນເອົາ ຍ່າງເອົາ ຍ່າງຂຶ້ນຕາມບັນໄດເນາະ, ເຍອະມາກໆເລີຍ. ຕ່າງຊາດທັງນັ້ນເລີຍ, ຄົນໄທກໍມີເນາະ. ເຊັນທຣັນເວີລກຳລັງປິດ, ເຂົາກຳລັງເລີກງານ, ພະນັກງານເລີກງານຈາກເຊັນທຣັນເວີລ. ເບິ່ງດູ ເຂົາເຈົ້າຢູ່ປ້າຍລົດເມເຍອະມາກເລີຍ, ເຕັມເລີຍທ່ານຜູ້ຊົມ. ແຕ່ມື້ນີ້ກໍລົດບໍ່ຕິດປານໃດ, ພູດຕາມຕົງກັນເນາະ. ສະກາຍວອກລາດປະສົງ ເຂົາເຈົ້າກໍເດີນໄປເດີນມາ. ອັນນີ້ກໍເຂົາເຈົ້າເລີກງານເນາະ, ເຂົາເຈົ້າເລີກງານ. ອັນນີ້ກໍຈະເປັນຄົນອິນເດຍ. ອັນນີ້ຈະເປັນຄົນຝຣັ່ງ, ເຂົາເຈົ້າຈະເດີນໄປເຂົ້າບິກຊີ ບິກຊີລາດປະສົງ ບິກຊີລາຊະດຳລິນະ. ເຂົາເຈົ້າກໍເດີນມາແບບນີ້ເດີທ່ານຜູ້ຊົມເດີ. ບິກຊີລາດປະສົງ ບິກຊີລາຊະດຳລິເນາະ, ພູດເວົ້າຜິດເວົ້າຖືກເດີທ່ານຜູ້ຊົມ. ເຂົາເຈົ້າເດີນມາຈາກບິກຊີລາຊະດຳລິ ຄືບິກຊີຊູເປີເຊັນເຕີ ຊາວອິນເດຍ. ແຕ່ຕົງນີ້ຈະເປັນຊາວອິນເດຍຈະເຍອະມາກ ເປັນພິເສດໜ້ອຍທ່ານຜູ້ຊົມ. ດູ ເຂົາເຈົ້າເດີນໄປເດີນມາຢູ່ ດູ ສາວໆທັງນັ້ນເລີຍ. ເຖິງໃດກໍຝາກກົດໄລກົດແຊ ກົດຕິດຕາມ ຄອມເມັນຕິຊົມໄດ້ເດີທ່ານຜູ້ຊົມເດີ. ເຖິງໃດຂໍຈົບຄລິບແຄ່ນີ້ກ່ອນ, ພໍ້ກັນຄລິບໜ້າ. ຂອບຄຸນຄັບ.